ဓမ္မဝိဟာရီဆရာတော်ရှင်ညာနရေးသားတဲ့မိလိန်နာပညာဝိထုဘယ်လဲအတန်စာအုပ်အပိုင်းနှစ်ပပိစပညာဤပြတနာ၌ရှင်နာဂတိနာသည်ဘာဖြစ်လို့အရှင်တို့ယဟန်ပြုကြသလဲဟုသောမိလိန်နာ၏အမေးကိုအောက်ပါအတိုင်းဖြေထားပေသည်ဘလူမေးတာလဲမင်းကြီးဤစင်ရဲများဆုံးလျင်နောက်စင်ရဲမဖြစ်တော့ဘူးပဲရင်းအတွက်ယဟန်ပြုသည်အနုပါဒပရိနိဗ္ဗာန်သည်ငါတို့၏အမောမြန်ဆုံးအကျိုးဖြစ်သည်ဤသို့ဖြေပေသည်ရှင်နာဂဒေနာ၏အထက်ပါအဖြေ၌အပိုင်းနှစ်ပိုင်းရှိသည်ဤစင်းရင်ဆုံးလျင်နောက်စင်းရင်မဖြစ်ဖို့ဟုသည်မှာတစ်ပိုင်းဖြစ်သည်အနုပါဒပရိနိဗ္ဗာန်သည်ငါတို့၏အမြင့်ဆုံးအကျိုးပဲဟုသည်မှာနောက်တစ်ပိုင်းဖြစ်သည်ဤဖြေနှစ်ပိုင်းသည်နှစ်ပိုင်းဖြစ်တော်လဲအနတ်အတိတ်ပင်မှာကထက်တူတစ်ခုလည်းဖြစ်ပေသည်ရှေ့ပိုင်းအဖြေသည်နောက်ပိုင်းအဖြေ၏အဖွင့်ဖြစ်သည်နောက်အဖြေသည်ရှေ့အဖြေ၏အပိတေယဖြစ်သည်အဖြေ၏အနက်သည်ဤသို့ထွက်ပေသည်ဤစင်းရင်ဆုံးလျင်နောက်စင်းရင်မဖြစ်ဖို့ဟူသည်မှာဤဘဝတည်လျင်နောက်ဘဝမှကောင်းဆိုးနှစ်တန်မဝေပန်မဖြစ်ပြည့်ရန်ဟုဖြစ်ပါသည်အနုပါဒပရိနိဗ္ဗာန်၏အနက်အထမှလည်းဤအတိုင်းပင်ဖြစ်ပါသည်ရှင်နာဂဒေနာ၏ယဟန်ပြုခြင်းအကျိုးမှာသေးပြီးနောက်ဘေဘဝဘေပုံဘေဌာနဘေယောနိဘေဂရိဘေတတဝါတတွင်တတွင်မှမဖြစ်ရတော့ယံဟု၍ဖြစ်ပါသည်ဤဖြစ်မှန်ကန်ပါသလားယံပြုခြင်းသည်နောက်ဆုံးဘိတ်သေးခြင်းဖြစ်ရဖို့ဟုတ်ပါသလားနောက်ဆုံးဘိတ်သေးခြင်းသည်ယဟန်တို့အတွက်အမြင့်ဆုံးစုလက်ဟုတ်ပါသလားရှင်နာကသေး၌အမြင့်၌နောက်ဆုံးဘိတ်သေးခြင်းသည်နိဗ္ဗာန်ရောက်ခြင်းဖြစ်သည်ဟုနှလုံးသွင်းရှိသည်ထို့ကြောင့်နောက်ဆုံးဘိတ်တရားခြင်းကိုအမြင့်ဆုံးဆုလက်ဟုအတိပေးခြင်းဖြစ်သည်နောက်ဆုံးဘိတ်တည်ခြင်းသည်နိဗ္ဗာန်ရောက်ခြင်းဟုတ်ပါ၏နိဗ္ဗာန်ဟူသည်တည်ပြီးနောက်မှဖြစ်ပေါ်လာသောအရာဟုတ်ပါ၏လောအကယ်၍ဟုတ်လျင်ယင်းနိဗ္ဗာန်ကိုအဘယ်ဖို့ဖြစ်ဆက်ရောက်ပါသနည်းနိဗ္ဗာန်အာယုန်သည်မတ်ဖို့ဟူသောကာရမဏိကတရားများနှင့်ကင်း၍ဖြစ်ကောင်းသည်လည်းမဟုတ်တည်ပြီးနောက်မှဖြစ်ပေါ်သောနိဗ္ဗာန်ကိုဘယ်မတ်ဖို့သည်အာယုန်ပြုလေမည်နည်းထိုနိဗ္ဗာန်သည်ဘေသမှုတရားကိုပယ်၍ဖြစ်သောနိဗ္ဗာန်ဖြစ်လေသနည်းနိဗ္ဗာန်သည်မဂ္ဂဖြစ်ဒုက္ခကိုတည်ခြင်းကြောင့်ဖြစ်သောတရားဖြစ်ပေသည်ပေပြီးနောက်၌ဘေမတ်သည်ဘေသူသောဒုက္ခကိုတည်ခြင်းကြောင့်ဤနိဗ္ဗာန်ဖြစ်လေသနည်းနိဗ္ဗာန်သည်တစ္ဆာဓမ္မဖြစ်သည်တစ္ဆာသည်၄ပါးရှိသည်ဒုက္ခသမှုတရားနိရောဓမဂ္ဂဖြစ်သည်ယင်း၄ပါးသည်တစ်ပြိုင်နက်ဖြစ်သောဓမ္မများဖြစ်ကြသည်ထို့ပြင်လည်းယင်းလေးပါးသည်တိစိတ်နှင့်အမှတ်တညာများရှိနေသောခြေဆခေါင်းဆိုးဤတလံများကိုဤအတွင်းမှဖြစ်နေသောဓမ္မများဖြစ်ကြသည်ဤကြောင့်ကိုဖျားရှင်သည်နေရာပေါင်းများစွာ၌အကျိန်ပေါင်းများစွာဟောပြောခဲ့သည်ဤဟောပြောချက်များအကျိုးအပဲ့မရှိကြောင်းကိုယနေ့လည်းယုတ်တိပေရပညာဖြင့်ထောက်ကူ၍ရသောအရာဖြစ်သည်ရှင်နာဂဒေနာ၏နိဗ္ဗာန်ကိုတည်ပြီးနောက်မှဖြစ်သောအရာသောအယူဆမှချွတ်ချုံကြလွန်လှသည်အထက်ကဆိုခဲ့သောစီးများနှင့်နင်းနေမြကိုက်ညံအကြောင်းမရှိလဖြစ်ပါသည်သူအယူရဆိုလျင်တစ္ဆာလေးချက်သည်တပြိုင်နက်မလည်နိုင်တော့ပါယခုဘဝမှမက်နှင့်ဖူဖူပွားနောက်ဘဝမှနိဗ္ဗာန်ဖြစ်ဤသို့အတိတ်ပဲရောက်သည်ယခုဘဝမက်ဖူပွားစဉ်လည်းနိဗ္ဗာန်ဖြစ်ခြင်းဖြစ်ပါဦးတည်ပြီးနောက်ဖြစ်သောနိဗ္ဗာန်အတွက်တပြိုင်နက်ဖြစ်ရသောတစ္ဆာများအဘယ်မှရှိတော့သနည်းထို့ပြင်ရှင်နာဂဒေနာသည်အကယ်၍အထက်ကဆိုခဲ့သည့်အတိုင်းနိဗ္ဗာန်ကိုတည်ပြီးနောက်ဟုမယူဆပါဆိုလျင်လေအဘဲကြောင့်အနုပါဒနိဗ္ဗာန်သည်ပြာမြမဖြစ်သောအရာဖြစ်သည်ဖြစ်လျင်ဒုက္ခရောက်သည်မဖြစ်ချင်းသည်ကောင်းသည်မဟုတ်ပါလောဟုဆိုခြင်းကောင်းဆိုခြင်းမမည်ဤဆိုတွဲမှားကြောင့်ရှင်နာဂဒေနာသိမြင်သည်နှင့်ဘာမှမဖြစ်ချင်းသည်ကောင်းသည်ဟုဆိုလျင်ဘာမှမဖြစ်ပဲရင်းကောင်းခြင်းကိုမည်သူသိမြင်၏ကရိယာမှန်သမျှသည်ကတ္တာနှင့်ကင်းကောင်းသည်မဟုတ်ထို့ကြောင့်ကောင်းယုံကောင်းသည်ပြီးကောင်းသူကတ္တာမရှိလျှင်ထိုကောင်းသည်ကောင်းသည်ဟုသောအဖြစ်သို့မရောက်နိုင်ဘယ်သို့ရောက်မည်လဲဤပြတနာကိုရှင်နာဂသေနစင်ခြင်းသင့်ပါသည်ဘုရားရှင်သည်သူတပည့်တို့အားလူကိုကြော်လွန်၍မမွေးခင်ကရှိခဲ့သလောတည်ပြီးနောက်ရှိအောင်မည်လောမဖြစ်တော့ပြီလောစသောအတွေးခေါ်များကိုမတွေးခေါ်ဘဲနေတတ်ရန်အယူမြင်မလွဲမှား၍ဟူသောသဘောတရားဆန္ဒထားပြီးစောက်ချ၍မောင်းနှင်တော်မူခဲ့ပေသည်
เดี๋ยวนี้เราไม่บ้ามาไม่พิจิงหูจีจงตัวนี้เอจิงหูสูรีทุนี้เอจิงหูพยายามสิ่งนี้เป็นรูดีมาพิจิตรนี้เช่นนั้นก็ดีนะโอ้ทุนี้เอจิงหูเป็นมีแต่ยานิพอทุนี้นี้เกษตรเสร็จเดี๋ยวนี้เราบ้ามาไม่พิจิตรไม่พิจิตรดีหูมีต้องสูรีพิจิตรดีมีท่าจริงดีวิบวัฒนาหูตัวบวชนักธรรมไม่พิจิตรพิจิตรเสียอีสานลองจิ้ง สิ่งที่จะพิจารณาเป็นพิบัติภูบาลีวิบวัฒนาสุดีมาบวชนักธรรมไม่พิจารณาหนี้ดังสังฆีบวชนาวุญญาณดีเจพิวิแต่เดี๋ยวเสียงเลยมาหนีตัวมาจีพิบัติเช่นนั้นก็ดีนั่นดีอีมาอูมาแม่ไม่ดีพิณีบัติเช่นมาอูดีมีเยมาเจริญในเมื่อสิ่งสิบาเลนในดามยังลงสิบาดี เลนดีทุกขานิตมุริยาสนุทธ์ทัตเวบุตมุริยาชีวิตทุกขาชีวงตมุริยาเมวิทุกขาเมบุอาทิลูกศิโยศิได้เมียจิตตอลันพิธีเช่นนั้นก็ดีนั่นดีลูโจจุยตมาชีวิวิบวัฒนาอีนั่นเสียบุเวงุขันยาเจนัยมติเจนพิบัติเกวิลูโกลูได้เมียดูมหลูนับวากาเปลูโลกะอคูเปลูพิณีดี ยังคู่เป็นลูกนี่เลยน่าเป็นลูกพี่เลี้ยงมีอีดูจุ้ยขอดียามชี้อ่ะลูกมีเดลี่วิบวัฒนาดีเช่นนั้นก็ตีน่าในยังยังใส่ใส่ปูเองขยันบุจังไม่ชีวิอีดูมีอะไรลูกพี่ตัวมียาไรดีอีลูมาพี่เชิงอูมีว่าเช่นเช่นสูมีบุลูบาดีอีดูมีอะไรลูกพี่ตัวมียาไรไหนลูลูจิงอูเลก้า ลูกเลิกตัวมียาไรไหนดูมาพี่เชิงอูเลก้าเมียว่าเช่นเช่นสูมีบุลูเอบาดีอีมีอะไรเช่นนั้นก็ตีน่าอีปั๊บปิซาปีนี้พี่มันกันจิมชิชุดชงจะเอามาเยี่ยมบุวิบันตงเด็ดเช็ดปีส่งเดมาบีปฏิเดนีปีนี้อีเบตนาในเช่นนั้นก็ตีน่าดีเตบีน่าเปรย์เดรีมันเนื้อตัวจะส่งจะอุ้งสีตลอดหัวบีเลน่าปีนี้กูเอาบาดันพีบีดี จะช่วยนี่ดีจะช่วยมันเนี่ยหูยพี่ดีมีเลยนาดีอีพีหูเต็มเนี่ยบาบีดีหูสูบีมีแต่แกเต็มเนี่ยตัวพี่เขาบ้าอีหลออีเบียดนาดีพี่อาเซนเลือดข้าก็พี่อาเซนอาเอกิวซามาลูจ้าปุ๊บจ้าซาดูรูเมจ้าตัวเบียดนาช่วยนี่จูบีดีเชื่อมาปุ๊บจ้าเซนพี่อาแต่ตัวเตวีน่าเป็นตัวบ้ามีหัวหูตัวเบียดนาพี่ดี อีเบตนาหูพยายามเสียดีน่าเฮวงหูยตาพีวีดีดีลุงงามยูซาหูหูยพีจ้าจินพีเบดีเสียนาก็ดีน่าพีดีเบตนาจูบาลเย่พยายามเสียดีพีมาจูพีนีบาดีพยายามเสียดีเสียนาก็ดีน่าพีมิวหูจูดูอาบวยพีบาดีเสียดีเอกิสัตตระวารีหูยพีดีตระวารีดีจะชอบพีดีจะชอบมาพีหูจูดูดี จะชอบพี่หูอยู่ดมาเอกิสัตตระวารพี่ดีอีดูบ่ได้บาดีเช่นนั้นก็ดีนัยพี่ดีเอกิสัตตระตมามีอีสูนี่เบิดูชานามุสิดนี่ลงตรงทัดดูจ้าดีมหัศจรรย์อีสูงสังเวียนเช่นนั้นก็ดีนัยดีเอาบาดันจูจังกังจูจังในมามีแต่ละอุสิดาพี่ดีสูดีมาเบิดูอยู่มาบ้าเบิดูอยู่เลยไม่พี่บ้า อารมณ์ดีปรมาถะตบวายมันกันโตมันจะยามยาวมีบีเปียวนี่จริงพี่ดีทุกเจ้าอารมณ์ไหนดีที่พี่คุยไม่พี่ไหนมาคุยพี่ดีปรมาเนียพี่กุยกุยเก่าเก่าลูกพี่ตุ้มยาจงจินลาอ่ะเลยวิเลยวิพี่กังพี่เบี้ยมีเห็นปรมาเนียเลยดีเลยพี่ดูว่าจงตัวไหนมีมาหูเบี้ยเกี่ยวกับปรมาเนียเลยพี่เลยพี่ดูกูรังวูจงตัวไหนดีสูรี เราบอกว่าเราบอกว่าเนี่ยนี่ยังคุยบอกว่าอีกเขาเนี่ยพี่มันเลือกเอาชีวิตด้วยนายนี่อีดูอยู่ด้วยนายนี่เลยน้องพี่มีเด็กกันด้วยยังคุยกับเขาเนี่ยสู้น้องพี่บาร์ดมาบอกว่าเนี่ยนายแต่งยังดีอีดูนี่เลยเลยอีเด็กกันด้วยจูมันมีอะไรเขาดีกูสั่งวิมันเขาดีกูสั่งเดียวมีอะไรไม่พิวเบอีนี่ยังดีประมาณเนี่ยเลยพี่ดีที่เลือกเลยพี่ดูมีอะไรอีดูมันพิวเบอีนี่นายจะบาดล้อ อีหลงงานในทุกทุกที่พยายามเข้าสู่เกี่ยวกับพิจารณาดีทุกอย่างทุกเรื่องเรื่องดีทุกเรื่องเรื่องพิจารณาดีทุกเรื่องเรื่องพิจารณาดีทีวีน่าพิจารณาพิจารณา
อจูพี่วีอจูมาพี่จินซาโดอยู่มียาดีอยู่มาไม่ซาเดทีมียาดีพี่บาดีแต่ละเดทีอุศิราเดทีเอเกซาแต่ละเดทีหุยเซนไดมีชีโดอยู่มาไม่ซาเดทีมียาพี่จาบาดีทุเดทีมียาลอยันเจนซาจินพี่ยานายจิมชีบาปะทะปะระมันนิยาพี่ตงเดตมาดีเจนซาจินนิมียาเรมาตนีดาพี่บาดี จันทร์จันทร์มันจะมีอะไรเสียมันเสียมีอะไรเนี่ยเนี่ยมีอะไรสุดลูบิงกว่าฮันนี่เป็นสิบาทเลยโลกนี้แรงตรงตัวสิ่งที่ตุ้มยาวุ่นเสียนพี่อยู่ได้ยาบีกูรันพี่เอาลูกมียาดอลแรงกูรันพี่เอาลูกยาบีตุ้มยาวุ่นเสียนพี่อยู่มียาดอลแรงกูรันเล่นลูกยาบีตุ้มยาวุ่นเสียนพี่ในดอลแรงหูมีพี่ดีปัจจุบันมาแต่แรงพี่ ปรมาถาวาระมียาดีตุมียาเสียนตัวเองบ่ว่าอุปโภคพิจารณาดีตัวดอมิมิปงโพธาดอบ่ว่าอุกูรันติสาวีมียาพิเนบีดีตัวดอที่แทนละมามียาพิจารดีโยยุดาพิบิลโยยุมียาดอแลพิดีหูสูรูดีดูดีอะไรมาเอาแลพิดีเอาแลมากำกงอายุงาบานัยเนโมมิโยเวนีตุมียาพิดี อีหลังบ่มาเมียดีลูกยี่พี่ยี่ยาดอเลยตุลบ้าเสียนพี่ยี่เมียดูเมียพี่จ้าดีตุลลาดีสุดอียาเก่าดีสุดอียาเมียดีตุลกูไรนายมูเก็บพี่นี่ดีเก็บพี่นี่ดีทุกพี่นี่ดีเมียวตุลบ้านนั่นเลยเสียนพี่เจนนายมูพี่นายเจมิชพี่นี่ดีทุกเมียดีลูกยี่ตายาบีพี่ยี่เมียดอเลยสิดูหูสุยาบามีนั่งส่งแรงอ่ะเลี้ยงพี่ดี เลี้ยงนมาดีตุลุยพี่ดีกูพี่ดีตุพี่ดีมีอะไรลุยพี่ดีจีบพี่ดีชินากาดีนาดีตุอีปรมาถาวาระเนี่ยเทเลมาเช่าดีตุพี่ดีตุดีตุมีอะไรอย่างนั้นพี่ดีกูได้มุเกลุยมียาบีทุดมหกเบตุมีอะไรตุพี่ดีใจลุยยาบาลีเสบวันนักวามีอะไรจะรู้ดีมีอะไรจังจะพี่บาร์ทำพี่เพตุนีนายยาบี ตัวยังจุนี้จริงดีเป็นนักว่าพี่มีวุสูนังจีสูนังยูหูตัวนี้อ่ะนายสิเกบีพี่ดีเช่นนักดีนาดีสุเกบีโตจังยามยาอยากเทเลนมาพี่ดีมาตีจ้าลาดีทุดูพี่โตจังเปียดนาอีพี่นายเลเลมาจวารมุโตพยานเช่นพี่จิมจูเกบียนชานาเนียจิมพี่ดีอีโตเกลือดีวุตีมีนายเลเปจัง อีพีมีวุ่นเสียงนักดีนักพี่เลดนี้อีโตเส้นจ้าเว็บพี่ดีเอาบ้าใจจุ่ยในมาดีเสียงนักดีนักดีอีพีวุ่นพี่สุยันบริษัทมุบัดดีดนาวอากูบาดีดนาจ้าอุบัดแรงพี่อุบัดแรงจ้าบัวพี่บัวจ้าซาดีพี่โตเดียร์โลกุญญ์พี่ดีอีพีดีอีญุ่งจัดดีดนาเนี่ยญุ่งปัดโล ยิ่งดีกว่าที่มีเสียงก้องหน้าดีเบจังสุดอ่ะซาดีบีดีอ่ะยากก็เนื้อท่าดีบริตรีพี่ดีหูมันมีอ่ะมันจะไหนโดนจังพี่ดีอีก็ดีเป็นลูกอามาเมียสิ่งนี้หูไม่ได้ดีอีมาดีที่มีนายเงี้ยตัวอามาพี่บาดีทุกเจ้าอีมาอุปโภคยามาถ้าพมันเล็บไปวิ่งนุ่งเสื้อวิบันจิสุกุเช่นอาลูอามาลูลาบาดี ยิ่งอุ้งชุดจีลูกอ่ะชุดจีเส้นจีนัยยังจังเช่เมียวเมียวอุ้งสวยนุยยาบามีบริษัทมุบะเสียฮัดดีจะบอกว่ามาจะไปจะว่าดูมหูจะไปว่าตาเลดล้อทุดดูมหูเลยเลยทุดเช่สาวเมียสวาเลดินดล้อหูยพี่ดีเดี๋ยวจะอีพี่ตาหูพอทุยาดนี้สุดอ่ะบริษัทมุบะเสียฮัดดีจะบอกว่าไหนจะไปดูมหู จะพูดว่าตาเลี้ยงหูสูนัยบามาซาดียาวเกาอยู่ยาในบริเดนิมเกาอยู่ยามีพิธีจวดพิธีบริษัทมุบะเสียฮักกูจะบอกว่าจวดในไม่ยิ่งจวดในอ่ะตบเบาเมียสวาเลี้ยงอ่ะซาดียาบริเดนิมเกาอยู่ยามีพิธีนั่นเนาะทุกเจ้าอีพิธีนาวูพอทุยาดีอีพิธีนาวูเพดูพิจามีเด็กคู่บัวไม่ได้มีพิธีโตเจ้าบัวก็แกงกิลิตามียาเจ้า ยกูบอกว่าพี่ดีบริษัทมุบันในรัวลีรัวสิ่งที่เนี่ยเด็กบอกว่ามันแกงกิลิตามียาดีรัวจะคู่พี่ดียกูบอกว่าดีรัวจะคู่พี่ดีอีรัวนั่งคู่เสด็จคู่ดีบริษัทมุบันเสียหายจะเป็นดูมุบจะเป็นว่าพี่ดีทุกเจ้าจะบอกว่าในบริษัทมุบันเสียหายจะเป็นดูมุบ
တပတ်ဝတ်တာလေဒီဒီတို့ဖြေလူကဖြေရမှုရှိတယ်။မမွေးမီဘဝများကကံကိလေသာများကြောင့်ဤဘဝ၌ဝိပတ်ယုတ်နယ်များဖြစ်ပေါ်လာရသည်ဟုအယူဆရှိလျင်တဘဝ၌ပရိစ္ဆာသမုပ္ပါဒ်စက်ရဟတပတ်တုံဟုတပတ်ဝတ်တာလေဒီဟုအမှန်ပင်ဆိုရမည်ဖြစ်သည်။ထို့ပြင်လည်းတောကစသည်လို့ဒီပရိစ္ဆာသမုပ္ပါဒ်ဤပဝတိတရားမဖြစ်နိုင်ပါ။ ထို့ကြောင့်လေတောကစသည်ပရိစ္ဆာသမုပ္ပါဒ်ဤပဝတိတရားထိုက်သောတရားကိုရှာရင်အကယ်၍မရနိုင်ပါ။အလွာလေးလွာရှိသည့်အနက်ပြစ္ဆုတ်ပံအကျိုးလွာသည်ပဝတိအရာကိုမရအရယူရမည်တရားဖြစ်ရမှုရှိပါသည်။ဤပြစ္ဆုတ်ပံအကျိုးအလွာတရားဖြစ်သောဝိညာဉ်ဉာဏ်ယုတ်အစသည်များသည်သို့မဟုတ်ဝိညာဉ်ဉာဏ်ယုတ်အစသည်တို့၏ဖြစ်တည်ပြအဖြစ်များသည်ပဝတိယူရန်တကယ်သင့်သည်မဟုတ်ပါ။ အကျိုးပေါင်းဆက်များစွာကိုလက်ခံနိုင်သောပဝတိမျိုးမဖြစ်နိုင်သောကြောင့်မသိဉင်းဖြစ်ပါသည်။ယင်းပြစ္ဆုတ်ပံအကျိုးလွာသည်ဖြစ်တည်ပြက်မြပင်ကာလရှည်လျားပါမည်။တို့ပင်ပဝတိတည်ဖြစ်နှင့်ပြက်ရမှုပြက်ပါရမှုအကြောင်းရှိပါ။ဖြစ်သည်ဇာတိဖြစ်ရမှုပြက်သည်မရဏဖြစ်ရမှုများကျွမ်းချံရအောင်မည်ဖြစ်သည်။ထို့ကြောင့်ပရိစ္ဆတ် သမုပ္ပါဒ်ဆက်ရဟဤပဝတိအခါကိုဂျေနက်လောက်အောင်ရှာဖွေ၍မရနိုင်မယ်ရှိရပါသည်။ကံကိလေသာများသည့်ပဝတိအကျိုးပရိဒိရိအကျိုးဤတို့နှစ်မျိုးသောအကျိုးကိုပေးရန်အခွင့်များရှိသည်ဆိုခြင်းမှာအမြင်မရှင်းဘဲဆိုထားခဲ့သောအဆိုဖြစ်ရမှုတေချာပါသည်။ဤတို့ဆိုသောပဝတိစကလုံးသည်အတွင်တရံပြပညတ်တိစကလုံးမြဖြစ်ပါတော့သည်။ ရှင်သည်စကလုံးကိုပရမတ်စကားလုံးဖြင့်ရောလျက်ဝါပရမတ်ကိုပြည့်ညက်ဖြင့်မှတ်လျက်ထားခြင်းတို့ကြောင့်ဖြစ်ပါသည်။ထို့ကြောင့်မေပရိဒိရေကျိုးပေးသောကံကိလေသာကတမျိုးပဝတိကျိုးကိုပေးသောကံကိလေသာကတမျိုးပရိဒိရေကျိုးပေးသောကံကိလေသာသည်ပရိဒိရေကျိုးပေးပြီးလျှင်ပြီးစေပဝတိကျိုးပေးသောကံကိလေသာသည်ပဝတိအကျိုးကိုပေးစေဤတို့အဖြစ်များမရှိနိုင်ပါ။ ဤဆိုကိုမကျေနပ်လျင်ပဝတိဟုသောတရားကိုတရားဝင်အောင်တင်ပြနိုင်မှုကြိုးစားသင့်ပါသည်။ဤသို့ကြိုးစားဤမဖြစ်ပုံလဲဆွေးနွေးခဲ့ပြီးဖြစ်သည်။ထို့ကြောင့်တဘဝ၌ကံကိလေသာသည်မျက်စိတမိတ်အတွင်း၌ရေကျွဲ့၍မလွယ်အောင်များစွာဖြစ်သည်။ပရိဒိရေသည်တဘဝတခါသာဖြစ်သည်။ထို့ကြောင့်ကံကိလေသာအများပြားတွင်လူတို့၌ပူရှံနေပါသည်။ ဤတို့ဆိုရင်နောက်ဆုံး၌ကံကိလေသာများအလဟသက်ပျောက်ဆုံးကုန်ရသည်။ဤတို့ဖြစ်သင့်ပါသလောဖြစ်ခွင့်ရှိပါသလောဟုဆိုလိုရင်းဖြစ်သည်။အဟောတိကံဟူသည်ရှိပါသည်ထို့ကြောင့်ဤတို့မဖြစ်နိုင်ဟူ၍ဆိုရသည်မဟုတ်ပါလော။ဤတို့ပြန်လည်မေးနိုင်ပါသည်။ပရိစ္ဆာသမုပ္ပါဒ်သည်ဘဝ၏ပုံစံပင်ဖြစ်ပါသည်။ဤဘဝပုံစံ၌အဟောတိကံနေရာကိုရှာဖွေတင်ပြစေချင်ပါသည်။ အကယ်၍ပြနိုင်လျင်ကအဟောတိကံသာခိုင်မာတည်ပါစေ။တိရှိသောအရာအမှန်ဖြစ်သည်ဟုဆိုလိုပါသည်။ပရိစ္ဆေသမုပ္ပါဒ်၌ကိလေသာကြောင့်ကံကြောင့်ဝိပတ်ဝိပတ်ကြောင့်ကိလေသာတဖန်ကိလေသာကြောင့်ကံဤတို့တရစ်ပပတ်တခြားလည်းနေရာ၌ကိလေသာအတိုင်းတာအတိုင်းကံဖြစ်သည်။ဤဖြစ်သည့်အပြစ်ကင်းစင်သောအဖြစ်မဟုတ်ပါလော။ဤတို့မေးဖွယ်ရှိပါသည်။ဤဖြစ်ကိုအပြစ်ကင်းစင်သည်ဟုဆိုနိုင်ရန်အောက်ပါအ
To me, ma, Mamui mi bawaga, si budedo, cane, gilida, the tukudeda, pit the law, me pity. To me, the hobby, who won't can read my pito, me pity. Ganki lida, the messy to make a dream of me, ye dray, Maluina, or Miabia, or Pinny, the Miatin, Shala, those on pity. Praise the mobile sunlight, Gangilida, Shili, Weber, Junior, Pimmy, pity. Gangilida, the chip pili, Bawat, the chip pity. One mapipe, Dumho, Weber, Junior, Mapipe, Gangilida, pity, we look on. Shin Gangilida, the Nanka, Nilami, Edwin, I go a car night, Weber, Junior, Bawamia, P, and Mushu, Nidi, we look on. The gay, we pick when long one machine. Pickwin Shidi, who solely, who shoots in the piano, potum, pip one in Uja. Set
Ito sulin dapawa na ikan kilita niya niya biya pili bredere muka dapawa na ikacheta siti hu sulin kan kilita niya di miya soa miyi dwa na ome pushan ni biya di. Iliya na ibiyan le chi pa diya si ba di. Kan kilita da indi bredere ju u pedi maho pawadi ju u pedi miya le si di di. Tuja kan kilita miya po di hu suwe mishi hu yi pi ba di. Pogodi hudi ma abe ya pipadani. Ido pian le suinu ya vami. Praisa the mobile say ye had night. Pogodi hudi abe inga mian pipadani. Saya hudo inga di pogodi pitalo. Ho e hu pili le mado. Bejang suli zaria di. Praisa the mobile say ye had night. Inga the bad pipi shido ya matai do jang pipi. Saya di maranani kapi mada inga the bau pine sandy. Tujang saya di sija limi yeti bi pawadi tawin juyen mpinai ma. Nyan swadho binyan simyan di saya wu di bi maluchin ja. Marana wula di lukja wadi. Ibi wu mji mchen shigang shinai ma di. Bejang su do toga bridi wa sa do teya lunai amman piti. Idiya miyan di pawadi mshi liyin dumho pawadi ho ho nyanya inga daba pi mayeti nai liyin. Bedu pini dani. Imbi meleje si nain dojang piti. Toga sa di miya di pawadi apo na yeti liya piti hu suyan jang lungwa mewa di. Toga sa di di prisat muba sayyeham ho ba. Yin sayyehay atuindaran da piti. Ubama aami sa waimbiya di piya po na ikan chaukan dum ho sanna kan piwi di kan li yang taku tuya wami. Bilin tu sa waimu muniyan leya wami. Leni do ka abe ya wu miya mini. Tu sa wai nai chao yang sanne yang pa do le nyan zwa le do ka apiu yang de yang le hu da miin cha ya mi. Apiu yang di be gambo nai yeti di ni. Be gambo nai miya yeti di maho bi. Apiu yang di sa wai leni di ju ta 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 pi bi di. Tu du do ka di le apiu yang ge du pi di. Braisa da mu ba sa ye ha le ban ni di yi su bong ju sa ta pi bi. Kilida nge yue kanji di huye laka. Kilida ji yue kange di huye laka lehen mishi. Tuja kilida di kango pisi ya nai lu lehen mishi apu lehen mishi vi. Tudu kandi wibagu pisi ya nai le apu lu mishi piya vi di. Tuja prisa da mubba dapal le di suli tu kilida ne du taitan do kan. Tuga ne taitan do wibag miya ni nyu pija vi. Kilida. Kilita lu kilita kilita lu kilita po ne kambu kanlu miya lembe mshubi. Ahodi kan ga kan jang wibe tiya nai kan miya pito jang kan leje miya po ne di. Tu leje miya de chay nai pimi pito le. Tadawa song doa do jang mpila ya ve lu liya apiao song apiak tiya kanya do kan piti. Ido do kan di si nai baad lo. Prisat mubba sudo bwa dandiya yi pungzen na limbi niya mshibi. Tu jang gangilida miya piyao songdi hu di le longwa pikwin mshibi. I miya dimbya ge bido jang chen miya ya prisat mubba saye ha di mwidi ma di di iti tabawa adrenai dapa du moho dapa wada le de lo hudo piyatana hu di le dimi tima di. Prisat mubba saye ha di mwi ma di adren Dabawa nai dabadu mo dabawa da le di ma lim ho nai ma. Nyasi dame dwe ma be miye dwe nai lao ang. Da yit bapak da cha le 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 ni ba di. Ido pi li sa di yao mi wanbay dwe nai sa zong pi po jing ching mangali pi di hu abe du gao yu nai mi ni. Ido ma gao yu nai li sa di ne ata abi di yao bredari pi di hu abe du li gao yu nai do mi ni. Sādi wu bredari wu kao yu jen di tatana da maru yi kao yu jen mpinaai. Taka da maru yi kao yu jen da piya bimi. Tatana da maru di eke shi ni do tabote yaru yi sasta pongu miye yu su di. Taka da maru ga tu dake pipya ni do matan malwa miya wu galapan miu miu tu yi mimi pipo zi jen do pong po la ang lo yu su di. Ho ba di. Sādi gu bredari piti hu kao naiyan pinyan ni parama gu yomwi baadi. Pinyan la sisi liin parama te wini lai. Parama la sisi liin pinyan te wini lai.
ido lodi, ido lodi su di male, lo mi hu lo chim hoba, madiwi lo chim pibadi. Pinyanye pramat sasa hangu madi jinjang da piti. Tuja, pramat gao ya nai, pinya adrin windi mia winjin pinidi. Bigedo jang mia jang sinaga di nadi, piashi debeta waga bi titole, anadi be tu nido pietana de kudra, piashi tija di ni sanji yu pijin pibadi. ပြာရှင်သည်ပြတနာ၌အလေလမ်းမှကြွားတော်မူတော်လေစေနာကဒေနာမူကအထလမ်းမှကြွားဘူးအထလမ်းမှကြွားဘူးကျူးစားလျက်အလေလမ်းကိုအမင်းမမြင်တော့ကြောင့်အလေလမ်းကိုအမင်းမမြင်တော့ကြောင့်ဧကိစ္စတတရဟုသောအထလမ်းကိုအလေလမ်းအမှတ်ဖြင့်လမ်းကြွားလေသည်တေဘီနောက်မဖြစ်တော့တတဝါတစုံတယောက်ရှိပါသလောဤမေးသည်မဖြစ်တဲ့တော့ပြတနာဖြစ်သည် အမေရှိလျက်အဖြစ်ရှိတဲ့ဒီမဟုတ်လားလူကိုကြော်သွားခဲ့သည့်ပြဿနာဖြစ်သည့်အတွက်အဖြစ်သည်မရှိနိုင်သောကြောင့်ဖြစ်သည်ဤကြောင့်ကိုရှိ၌အကျယ်တဝင့်ရေးဖို့ရှိပါသေးသည်ဤမြဖြစ်ဤပရိသတ်တည်းပြဿနာအဖြစ်ပေါ်သုံးသက်ချက်ဤကုန်ချုပ်ပါမည်ယောနီသောမနတိကာရပညာဤပြဿနာ၌မူပွဲရှိနေပါသည်စထတန်ခါယနာမူ၌စေနာကဒေနာ ပရိသေနေတူတီယောနီတော်မနတိကာရကြောင့်ပရိသေမနေတီမဟုတ်ပါလောဟုမြမပြည်မြမပြန်၌အမေးရှိသည်ပါဠိ၌လဲဗန္ဒီနာဂဒေနာယောနပရိယောနပတိတံတဟတိနနုတောယောတိတော်မနတိကာရိနနပရိတံတဟတိဟူ၍၎င်းအမေးရှိပါသည်1429ခုနှစ်က ဒန်တိုင်းဆရာတော်ရှင်ကုနာလင်္ကာယဆရာတော်၏မြမပြန်၌အမေးမှာရှင်နာဂဒေနပရိသေနေတူသည်ယောနီတော်မနတိကာရဖြစ်ပရိသေနေတလောဟု၍ဖြစ်နေသည်ဆရာတော်ရှုတော်ပါဠိ၌နဟုသောအခေယမတွေ့ရှိရဘဲဖြစ်နေဟန်တူသည်ယောပရိသန္နဟတိနနုသောယောနီတော်မနတိကာရိနပရိသန္နဟတိဤသို့အမေးပါဠိရှိနေဟန်တူပါသည် စထတန်ခါယနာမူကကဘာနှင့်ချီ၍ညှိထားသောမူဖြစ်၍ဒန်တိုင်ဆရာတော်မူကိုမူမှားဟုပတ်ရပါသည်ထို့သို့ဖြစ်တော်လဲပရိသေမနေခြင်း၏အကြောင်းကိုမေးသည့်ထက်ပရိသေနေခြင်း၏အခြေအနေကိုမေးသည်ကပိုမိုသင့်လျော်သလိုရှိပေသည်ထို့ကြောင့်ဒန်တိုင်ဆရာတော်မူလဲစဉ်းစားဝေကောင်းသောမူဖြစ်သည်ဤပြဒနာ၌ရှင်နာဂဒေနာသည်ယောနီတော်မနတိကာရကြောင့်၎င်း ပညာကြောင့်၎င်းအခြားကုသိုလ်များကြောင့်၎င်းပရိသေမနေဟုဖြေကြပေသည်။ဤဖြေသည်တင့်မြတ်သောဟုသောအမေ၏အဖြေကိုပြောဆိုရန်မရှိပြီဟုထင်ပါသည်။အောက်တွင်ဖြေခဲ့ပြီးသောပရိသေပညာပါစကားများအတွင်အကျုံးဝင်ပြီးဖြစ်ပါသည်။ပရိသေမနေသူဟုသောအမေသည်ပင်လျှင်လူကိုကြော်တွေးထားသောအမေဖြစ်သည်။ထို့သူကိုခိုင်မာတည်တံ့စေပြီးမေးထားခြင်းဖြစ်ပါသည်။ ပရိသေပြဒနာဖြစ်သောစုကေပြီးသောပြဒနာ၌ဤယူဆမဖြစ်နိုင်ကြောင်းအပြည့်စုံရင်းစုခဲ့ပါသည်ထို့ကြောင့်ဤပြဒနာ၌ရှင်နာဂဒေနာ၏အဖြေအတွက်တဖန်ထက်၍တင့်မသင့်ဝေဖန်စရာမရှိပြီထို့ကြောင့်ဤမေးသည်အကြောင်းမဟုတ်သောအမေဟူ၍ပင်တမတ်ရမည်အဖြေအမေးဖြစ်ပါသည်ထို့ပြင်ရှင်မနတိကာရလင်္ကာမနတိကာရလက္ခဏပညာ ကိုတိလလက္ခဏပညာတစေတံပတ္တဒနာတံပတ္တဒနာလက္ခဏတတ္တာပညာတံပက္ခန္ဒနာလက္ခဏတတ္တာပညာဝိရိယလက္ခဏပညာတတိလက္ခဏပညာတမာတိလက္ခဏပညာပညာလက္ခဏပညာနာနာတမာနံဧကကိစ္စအပိနိဗ္ဗာဒနာပညာ ဤပြဒနာများသည်အလေလံယူဆဟုယူရ၌အကျိုးများစွာဖြစ်ထွန်းစေနိုင်သည်မဟုတ်ပေထို့ကြောင့်ဤပြဒနာများကိုကြော်ခဲ့ပြီးဖြစ်ပါသည်